ཚང་མ་ཁམས་བཟང་། ཐོག་མར་ངས་འདི་ནས་ང་རང་ཉིད་ངོ་སྤྲོད་ཚུལ་ལས། དེ་གི་ངའི་མྱིང་ང་ཙི་གི་སེམས་ཉིད་སྒྲོལ་མ་ཟེར་ནི་རེད། དེ་གི་ངའི་ཕ་ཡུལ་འདྲ་ཟིན་ཙི་གི་སི་ཁྲོན་རྔ་བ་ཁུལ་འཛམ་ཐང་རྫོང་གི་ཡིན། དེ་གི་ངས་ཁྱེད་ཅག་ག་འདི་ནས་བརྙན་ཐུང་ཟིག་ལྟ་ན། ད་ལོ་སར་ར་ལ་ཡོད་ཀ། དེ་རིང་ངས་འདི་ནས་ཁྱེད་ཅག་ཞིམ་ཟིག་ལས་ཚུལ་རྩ་བ། བ་དན་ཁམ་བུ། ཤིང་ཏོག་སྐམ་པོ། སྐོར་ཙི། ཀ་ར་ཁེ་50། བྱུ་རུ་ངོ་མ་ཁེ་40། ཆུ་ཁེ་40། དེ་ནས་ལྷ་ན་འདི་མི་གཅིག་ཡག་ཅིག། སྲན་པ་ཁེ་200། ཕྱུར་ར་ཁེ་100། ཀ་ར་ཁེ་50། མར་ཁེ་300། དེ་ནས་གཅིག་ཡག་ཅིག་འདི་ནང་བླུགས། དེ་ནས་སུ་ནི་ཟིག་སྐག་ཁ། སྐག་ན་ར་འདི་ཐོག་ཐམ་གི་ཤིང་ཏོག་ཆེ་ཁ་བླུགས། དེ་ནས་ཡང་ཐོག་ཐམ་གི་རྩམ་པ་བླུགས། དེ་གི་སུ་ནི་ཟིག་སྐག་ཁ་ཡི་དེ་གི་ཐོག་རྒྱན་ཆེ་ཆེ། ཡི་གེ་མང་ཟིག་མ་སྐག་ཁོང་བཞུགས་ར་ངོ་ཁུར་གི་འབྱར་འཇོག་གི། དེ་གི་མི་ལྷུང་ནི་རིག། འདི་མ་བྲིས། དེ་ནས་རང་བདག་གི་རི་མོ་ཆི་ཟིག་འབྲི་ལ་ཤོག། དེ་ནས་ཞིམ་འདི་ལས་ཚར་སོང་ནི་རེད། ཚང་མས་ཞིབ་གི་ལྟ་བསམ་ཟིག་གི་འདི་ཁ་ཡོག་གི་འབྲེལ་ཐག་ཏུ་གནོན་འདྲ། དེ་ནང་བརྙན་ཆ་ཚང་ཡོད་ད། དེ་ནས་ཚང་མ་ལོ་སར་ལ་བཀྲ་ཤིས་བདེ་ལེགས། འདིའི་བརྙན་ཐུང་འདི་ཁྱེད་ཀྱིས་རིག་ཨེ་མྱོང་ཟེར། འདིའི་ནང་གི་ཇ་མ་ང་ཡིན་ཡ། དེ་གི་འདི་ང་འདྲ་ཟིན་ཙི་གི་སྔོན་ན་ཡིན་ཙི་གི་ཅང་སློབ་གྲྭ་ར་དེ་མོ་ཅང་འགྱོ་མ་མྱོང་། དེ་གི་ང་ཅག་ཡིན་ཙི་གི་ད་འཛམ་ཐང་གི་ཡིན་ཙི་གི་འབྲོག་པ་ཅན་པོ་དེ་རེད། ང་ཅག་ག་རོང་འབྲོག་ཆ་ཚང་འདིའི་ནང་གི་འབྲོག་པ་ཅན་པོ་དེ་རེད། དེ་གི་ཆུང་དུས་ཡིན་ཙི་གི་ད་ཅང་སློབ་གྲྭ་འགྱོ་རྒྱུ་དེ་མོ་གོ་སྐབས་འདྲ་འདྲ་ཡོད་ནི་མ་རེད། དེ་གི་ངའི་གི་འདྲ་ཟིན་ཙི་གི་ད་ང་ཅག་ག་མྱིང་སྲིང་གསུམ་འདྲ་བཟོ་ནི་རེད། དེ་གི་ང་ཕུ་བོ་ཟིག་ནུ་བོ་ཟིག་གཉིས་ཡོད། དེ་གི་དེ་གཉིས་ཀ་སློབ་གྲྭ་སོང་ནི་ར། དེ་གི་ང་ཡང་ཅིག་ཡང་ཅང་འབྲོག་པ་རེད། ཡང་ཅིག་ལས་ཀ་འདྲ་འདྲ་ར་དེ་མོ་ཞིག་གི་མང་ནི་རེད། དེ་གི་ངའི་གི་ཡང་ཨ་མ་འདྲ་ཟིན་ཙི་གི་ཡང་ཁུར་གི་ཡང་རྐང་བ་ར་དེ་མོ་ན་འགྱོ་ནི་རེད། དེ་མོ་བདེ་ནི་མ་རེད། དེ་གི་ང་ཅང་སློབ་གྲྭ་འགྱོ་རྒྱུ་གོ་སྐབས་འདྲ་དེ་མོ་མ་ཡོད་ད། དེ་ནས་ར་དེ་གི་ང་རང་ཉིད་འདྲ་ཟིན་ཙི་གི་ཡང་ཞིག་གི་སློབ་སྦྱོང་ད་དེ་མོ་འགྱོ་རྒྱུ་ཞིག་གི་དགའ་དཔེ། དེ་གི་དེ་མོ་གི་ཅིག་སློབ་གྲྭ་འགྱོ་རྒྱུ་གོ་སྐབས་རེ་ཨེ་ཡོད་ད་དེ་བསམ་ནས། དེ་གི་ར་དེ་མོ་ཅང་མ་ཡོད་ད། དེ་གི་དེའི་གཞུག་ནས་འདི་ཨ་བོ་སློབ་གྲྭ་ད་སློབ་ཆེན་མཐར། སློབ་ཆེན་མ་རེད། སློབ་ཆུང་མཐར་ཕྱིན་ན་ར་སློབ་གྲྭ་མ་སོང་ད། དེ་གི་ད་ང་ཅག་ག་འདྲ་ས་ཡིན་ཙི་གི་ད་ལོ་ཞི་མོ་ཆ་ཡིན་ཙི་གི་ལོ་16ནས་17གི་བར་དེ་མོ་ཟིག་ག་ཐོན་དུས་ཡིན་ཙི་གི་ཡང་ཅིག་བུ་ག་འགྱུར་དགོས་ཀྱི་འདྲ། ད་གཞན་པ་སོ་ཡོང་ན་ཅིག་གཙང་ནས་ཡོང་ན་ད་སྡེ་བའི་ནང་གི་ཡིན་ན་ཆོག་གི། ཡང་མིན་རུང་གི་ཅིག་ས་ཆ་གཞན་པ་གི་ཡིན་ན་དེ་མོ་གཙང་ནས་ཡོང་ན་དེ་མོ་དེ་གི་བུ་ག་འགྱུར་དགོས་ཀྱི་ཅིག་དེ་མོ་སྲོལ་འདྲ་ཟིག་དེ་མོ་བཟོ་གི། དེ་གི་ང་ཡིན་ན་ཡང་དེ་མོ་ཅག་ག་ཅིག་གཙང་ནས་ཡོང་ན་འདྲ་དེ་མོ་ཞིག་གི་ཡོད་གི་ར། དེ་གི་ང་དེ་མོ་ད་ད་འོང་ལོ་16་17མོ་མ་རེད། དེ་གི་དེ་མོ་ཅང་བུ་ག་འགྱོ་རྒྱུ་དེ་མོ་གི་འདི་འདྲ་ར་ཅང་མེད་གི། ཁྱོད་ན་དེ་མོ་ཅང་བུ་ཅང་དགའ་མི་དཔེ། དེ་གི་ར་དེ་གི་འདི་འདྲ་ངེད་ཀ་ཨ་ཕ་ཨ་མ་གཉིས་ཀ་ཡིན་རུང་ཉག་ཅིག་ཡང་ཟེར་ཟེར་ནི་རེད། ད་ཁྱེད་གི་འདི་སློབ་གྲྭ་ར་དེ་མོ་འགྱོ་རྒྱུའི་གོ་སྐབས་འདྲ་དེ་ཅན་པོ་ཡང་ངེད་གཉིས་ཀྱིས་བསྐྲུན་མ་ཐུབ་ནི་རེད། དེ་གི་ཡང་བུ་ག་འགྱོ་རྒྱུ་ཅན་པོ་ཡིན་ཙི་གི་ཡང་ཁྱེད་གི་རང་བདག་གི་ད་འགྱོ་བསམ་ན་དེ་རེད། མ་བསམ་རུང་གི་ཅིག་འདོད་ནི་ཁྱེད་གི་རང་དབང་འདྲ་ཡོད་ནི་རེད་དེ་ཟེར་དཔེ། དེ་གི་དེ་གཞུག་ནས་ད་ཨ་བོ་སློབ་གྲྭ་མ་སོང་ནི་རེད། དེ་གི་ཡང་ཨ་ཕ་ཨ་མ་གཉིས་ཀ་ཡང་རོགས་ནི་ར་ཡོད་གི། དེ་གི་ང་དེ་མོ་སློབ་སྦྱོང་ཟིག་ག་འགྱོ་བསམ་གི་དེ་ཟེར་ནི་གི་ཆ། དེ་གི་སློབ་གྲྭ་ཡིན་ན་ཆོག་ད་ཁ་ཤས་སློབ་སྦྱོང་ཟིག་དེ་མོ་འགྱོ་དགོས་བསམ་གི་ཟེར་ནི། དེ་གི་ར་ཕ་གི་ད་ཁྱོད་འདི་ཨ་ནི་ལྟ་ར་ཡང་ད་ང་ཆ་ས་ཟིག་གི་ཡང་ད་རྒྱལ་ཁབ་གི་སློབ་གྲྭ་ཅན་པོ་ནང་ཟིག་གི་ལོ་ཡང་དེ་ཟིག་ཐོན་ཅག་གི། དེ་གི་འགྱོ་ན་བ་ནི་མ་རེད་ར། དེ་གི་འདི་ཨ་ནི་ལྟ་ར་ཡང་ཅིག་དེ་མོ་སློབ་སྦྱོང་གི་གོ་སྐབས་འདྲ་འདྲ་ཁ་ཤས་ཡང་ཡོད་རྒྱུ་རེད་དེ་ཟེར། དེ་གི་དེ་གཞུག་ནས་ངེད་གྲོ་ས་འདི་ངེད་གྲོ་འདི་སྤྲུལ་སྐུ་འཇམ་དབྱངས་བློ་གྲོས་ཚང་གི་དེ་ཚང་གི་དེ་མོ་ད་སློབ་གྲྭ་འགྱོ་རྒྱུ་གོ་སྐབས་མ་རག་ནི་གི་རྒྱ་ཇི་ར། ད་ཡང་དེ་མོ་སློབ་སྦྱོང་འགྱོ་བསམ་ནི་ཅན་པོ་ཅིག་སློབ་སྦྱོང་གི་གོ་སྐབས་འདྲ་བསྐྲུན་ནི། དེ་གི་ངེད་གྲོ་ས་འདྲ་ཟིན་ཙི་གི་འདི་སྤྲུལ་སྐུ་ཚང་གི་ཡང་འདི་ཐང་ཁ་སྦྱང་ས་ར་དེ་གི་བཟོ་ལས་ས་གི་དེ་མོ་ཡང་སློབ་གྲྭ་དེ་མོ་བཙུགས་ཡོད་རྒྱུ་ཟིན། དེ་མོ་ཅན་པོ་རེད། དེ་གི་ཨ་ཕ་གི་ཁོང་སྤྲུལ་སྐུ་ཅིག་ཟེར་དྲ། དེ་གི་དེ་མོ་གི་སློབ་གྲྭ་གི་འདི་རེ་འགྱོ་ས་ཕྱིན་ན་ཐང་དེ་ཟེར། དེ་གི་དེ་ཟེར། དེ་གི་དེ་ཉིན་ཚུ་ཟིག་ག་ང་བཟི་བས་སོང་ནི། དེ་གི་མ་ར་ཁྱིམ་མ་ཡི་བ་ཐོན་ནི་ར་ཨ་ཕ་ར་འདི་ཨ་མ་གཉིས་སྤྲུལ་སྐུ་དེ་རིང་ངེད་གི་ཟེར་ར་ཁྱིམ་མ་ཐོན་ཐལ་ཟེར། དེ་གི་ངའི་སེམས་ཟིག་ག་ཨོ་དེ་གཉིས་འདི་ཁྱེད་གཉིས་ང་དེ་མོ་སློབ་གྲྭ་འགྱོ་ས་ཁྱོད་ན་ཡ་འདི་ཟེར་གོ་ད། དེ་གི་དེ་མོ་ཟིག་ཡང་ང་ཅིག་ཡོད་ནི་ཡིན་རྒྱུ་རེད་གོ། དེ་མོ་འདྲ་བསམ་ད་སེམས་ཟིག་ག་ཡང་ཅིག་དགའ་ཐལ། དེ་གི་ཡང་སེམས་ཟིག་ག་ཅིག་ཆི་ཟེར་གོ་འདྲ་སྡུག་ནི་འདྲ་དེ་མོ་ཟིག་སོ་ཡིན་ད། དགའ་རྒྱུ་ད་ང་ངར་གི་ད་ལོ་དེ་མོ་ཟིག་གི་རིང་ཡང་ཅིག་སློབ་སྦྱོང་ཟིག་གི་གོ་སྐབས་ད་བསམ་ནི་ཡང་དེ་མོ་གོ་སྐབས་ཟིག་ཐོན་ནི་རེད་བསམ་ནི་ཅིག་གི་ཡང་ཅིག་དགའ་ཐལ། ཡང་ཅིག་སྡུག་རྒྱུ་ཟིག་གི་ད་ ཆུང་དུས་ནས་ཨ་ཕ་ཨ་མ་གཉིས་ཀ་ར་ལྷ་ན་ལག་ཆགས་ཡོང་། དེ་གི་ས་ཆ་འདི་ཡིན་ན་ཡང་ཅིག་དེ་ནས་ཡང་ཅིག་ས་ཀ་འཇོམས་མྱོང་ནི་མ་རེད། དེ་གི་ཡང་དེ་ཡང་ཅིག་གློ་རྒྱག་གི་ཡང་ཀ་ཅིག་ས་ཆ་གཞན་པ་ཟིག་ག་ཡང་ཅིག་འགྱོ་དགོས་ཟིག་ཚིག་གི་ཡང་ཅིག་དེ་ཆི་ཟེར་གོ་ནི་མི་བྲ་ནི་འདྲ། སེམས་གི་ཡང་ཅིག་བློ་གི་མི་ཐོངས་ནི་འདྲ་ཅིག་དེ་མོ་ཟིག་རེད། དེ་གི་ཡང་ཨ་མ་འདྲ་ཟིན་ཚིག་གི་ཡང་འདི། ཁྱོད་ད་ས་དེ་མི་ཐག་རིང་ཟིག་ག་དེ་གི་ང་འགྱོ་དགོས་ས་གོ་འདི་རྒྱ་ཁོག་ས་ཟིག་རེད་མི། རྒྱ་ནག་གི་ཤང་ཀྲོའུ་ས་དེ་ས་རེད། དེ་གི་ས་ཆ་དེ་མོ་ཟིག་ག་སྐད་ནི་གོ་ནི་མ་རེད། ཅིག་ག་དེ་གི་སློབ་གྲྭ་འགྱོ་མྱོང་བ་ནི་མ་རེད། རྒྱ་ཏག་ཏག་གི་ནང་ཟ་དེ་མོ་ཟིག་ག་འགྱོ་ནི་བ་ནི་མ་རེད། དེ་ཟིག་དེ་ཟེར་ར་དེ་ཡང་འདང་ཟིག་རྒྱག་ནི་ར། ད་ཡིན་རུང་གོ་སྐབས་དེ་མོ་ཟིག་ཐོན་ནི་རེད། ང་འགྱོ་དགོས་གི་བསམ་ནི་སེམས་ལ་སེམས་ཐག་འདྲ་ཟིག་བཅད་ནི། དེ་གི་ཨ་མ་ངི་ཅིག་སློབ་གསོ་འདྲ་ཟིག་ནི་ད་ང་འདི་ཡིན་ནི། སློབ་གསོ་འདྲ་ཟིག་ནི་ད་ང་མ་སོང་ར་དེ་གི་ངི་དེ་ང་བག་འགྱོ། དེ་གི་ད་ཁྱིམ་ཚང་ཟིག་བསྐྲུན་ནི་དེ་མིན་འདུག་གོ་ནི་ངར་གི་བསམ་གྱི་གོ་ད་ཅིག་ག་ལས་རྒྱུ་ཆུ་ནི་མ་རེད། དེ་གི་དེ་མོ་ཟིག་གི་ངི་མི་ཚེ་གོ་ཆི་ཟེར་གོ་ནི་ཟན་འགྱོ་ནི་རེད། དེ་མོ་ཟིག་དེ་ཨ་མ་ཅིག་སློབ་གསོ་འདྲ་དེ་མོ་ཡིན་ནི་ར། དེ་གི་ཨ་མ་འདྲ་ཟིག་གི་སྙིང་རྗེ་ཅིག་ཡང་ཆུང་དུས་ནས་འདི་འབྲོག་མོ་ཏག་ཏག་རེད། ཡང་ཅིག་ད་སློབ་གྲྭ་ཟིག་ར་དེ་མོ་ཟིག་ག་ཅིག་འདོན་ནི་ཅིག་མདུན་ལམ་ཟིག་ཡོད་རྒྱུ་ཅིག་ག་ཅང་ཤེས་ནི་མ་རེད། དེ་གི་ར་དེ་གི་ང་ཅིག་སེམས་གསོ་ཡི་ཅིག་བཤད་བཤད་ནི་ར། དེ་གི་ཆོག་གི་ཟེར། ད་ཁྱེར་གི་མི་འགྲོ་གཅིག་ཡིན་ན་སྤྲུལ་སྐུ་གི་ནི་མིན་ན་ཁྱི་གོ་ནི་རེད། དེ་སྤྲུལ་སྐུ་སང་གི་འདི་ཡིན་ནི་རེད། མི་འགྲོ་གི་ཁྱེར་གི་ད་བསམ་ནི་གོ་འཇུ་ཁོ་ཅིག་ག་ཤེས་ནི་མ་རེད་ཟ། ཁྱེར་གི་ཤེས། དེ་གི་དེ་གི་དེ་འགྲིག་ནི་འགྱོ་རེད། དེ་གི་སོང་ར་ཟེར། དེ་གི་སོང་ནི་རེད། དེ་མ་ར་ཡོང་ནི། འདི་ངེད་གི་ཨ་ཁུ་ར་ནི་འདི་གི་སྤྲུལ་སྐུ་སང་སྤྲུལ་སྐུ་རྒྱལ་བ་བློ་གྲོས་གཉིས་ཀྱིས་ང་བསྐྱལ་ནི་མ་ར་ཡོང་ནི། ངི་ཆ་ག་ང་ཡོང་དུས་དེ་ལོ་ཅན་པོ་ཡིན་ཙི་གི་འདི་སི་ཁྲོན་ས་འདི་ས་འགུལ་ཡོང་གི། ས་འགུལ་ཡོང་ནི་མིན་ཙི་གི་ངི་ཆ་ག་སི་ཁྲོན་ནས་སྐོར་ནི་མ་ར་ཁྲིན་ཏུའུ་ཟིག་ཞིག་གི་ཐག་ཉེ་ནི་རེད་ར། དེ་གི་ནི་ས་འགུལ་ཡོང་ནི་དེ་གི་ལམ་འགྲོ་རི་བཞི་ཡོང་ནི་དེ་གི་ཉུང་ན་མ་ཧག་དེ་གི་ནི། ང་ཆ་གི་ཧུ་འདི་ནས་སྐོར་ནི་སོང་ནི་རེད། དར་མདོ། ཡ་དེ་ཁང་དེ་འཇམ་མོ་དར་མདོ་དེ་གི་ནས་སྐོར་ནི་སོང་། དེ་གི་ནས་སྐོར་ནི་སོང་རྒྱུ་ཡང་གཅིག་གི་ཐག་རིང་གི། དེ་གི་མ་ར་ཡོང་གི་ནི་དེ་ད་ང་ཡིན་ཟིག་གི་སྔ་ན་ཅིག་ག་འབྲོག་པ་ཏག་ཏག་གོ་རེ་ཅིག་ག་ད་རླངས་འཁོར་ཟིག་ག་དེ་མོ་ཟིག་གི་ན་ཅང་འགྱོ་མྱོང་བ་མ་རེད། དེ་གི་ཅིག་གི་ད་འཁོར་དེ་གི་ན་རླངས་འཁོར་གི་ན་གི་འདི་ད་ཅིག་གི་ལམ་ནང་སྐབས་ལས་ནི་འདྲ་ཞིག་གི་ཡོང་གི་ཡ། དེ་ད་གཅིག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 ་གི་ཉིན་གང་བོ་ང་ཆ་ག་མ་ར་ཡོང་གི་འདུག་ནི་རེད། མ་ར་ཡོང་ནི་རེད། ད་ལམ་བར་ནས་གཅིག་ནི་རེད། ད་རླངས་འཁོར་གི་གྲབས་ནི་རེད། གཅིག་གཅིག་སྐབས་ལས་འདྲ་ཡོང་། ད་དེ་གི་ཉིན་གང་བོ་གཅིག་གཅིག་ནི་གོ་ས་ཙ་ཅང་གཅིག་རྒྱུ་བཟོ་མེད་གི། འཐུང་བཟོ་མ་གཅིག་བཟོ་མ་ས་ཙ་གཅིག་འཁྱག་འདྲ་རེ་གཅིག་གི་འདུག་གི། དེ་མོ་ཟིག་རེད། དེ་གི་ནི་མོ་ང་ཆ་ག་དེ་ཀུ་ཙ་ཟེར་ས་ནི་དེ་གི་ནས་ཞག་ཙི་ག་འདུག་ནི་རེད། ཞག་ཙི་འདུག་ནི་ར། དེ་ནས་གི་ནས་ནི་མོ་དེ་གི་ནས་ཞག་ཙི་འདུག་ནི། དེ་ནས་ཕྱི་ཉིན་ཡང་གཟའ་སྐར་ནི་ཁྲིན་ཏུའུ་བ་མ་ར་ཡོང་ནི་རེད། དེ་གི་ཁྲིན་ཏུའུ་བ་ཡོང་ནི་ར། དེ་གི་ཁྲིན་ཏུའུ་ནས་ང་ཆ་ག་འདི་ཞག་མ་གཉིས་གསུམ་ཟིག་ག་ཁྲིན་ཏུའུ་བ་འདུག་ནི། དེ་གི་འདི་རེད། འདི་གི་ཁྲིན་ཏུའུ་བ་ཡོང་ནི། འདི་གི་འདི་རེད། ང་ཆ་ག་འདི་བོད་མིའི་ཁྲོམ་ར་གི་དེ་འདི་ཟིག་གི་ནང་ཇ་ཁང་ཟིག་གི་ནང་དེ་གི་བོད་མིའི་ཁྲོམ་ར་བ་ཡིན་ཙམ་ད་ཟིག་ག་འདང་རྒྱབ་རྒྱུ་ཤེས་གི་མི། དེ་དེ་ས་ཆ་གང་ཟིག་ག་ཐོན་ནོ་ཅང་མི་ཤེས་གི། དེ་ཡིན་ནོ་ཚ་གི་དེ་རེད། དེ་གི་དེ་ནས་དེ་གི་ནས་ཉི་མ་གསུམ་མ་འདུག་ནི། ཉི་མ་གསུམ་འདྲ་ཟིག་འདུག་ད་དེ་གི་ཡང་ཨ་ཁུ་ར་ནི་སྤྲུལ་སྐུ་གཉིས་གིས་ང་ཧ་ར་བསྐྱལ་ནི་འདི་རེད། འདི་གི་སྤྲུལ་སྐུ་ལ་འདི་ཨ་ཁུ་ང་ཨ་ཁུ་རེད། དེ་གི་དེ་གཉིས་གིས་ང་འདི་གནམ་གྲུ་འབབ་ཐང་བསྐྱལ་ནི། དེ་གི་ང་འགྱོ་ས་གོ་སྤྲུལ་སྐུ་གི་སློབ་མ་ཟིག་རེད། སློབ་མ་རྒྱལ་མོ་ཨ་ཅེ་ཟིག་རེད། དེ་གི་ང་བསྐྱལ་ནི་རེད། དེ་གི་དེ་གི་སོང་ནི་ར། དེ་སང་དེ་གི་ང་ཧང་ཀྲུའུ་ཨ་དེ་གི་སོང་ནི་རེད། ང་གཉིས་ཀ་རྒྱལ་མོ་ང་གཉིས་དེ་གི་གཉིས་ཨ་ཁུ་གཉིས་ང་གཉིས་ད་འདི་ནས་གནམ་གྲུའི་འབབ་ཐང་ང་བསྐྱལ་ནི། དེ་གི་ཧང་ཀྲུའུ་ཨ་ར་བུད་སོང་ནི། དེ་ནས་ཧང་ཀྲུའུ་ཨ་སོང་ནི་ར། དེ་གི་དེ་ཨ་ཅེ་དེ་ཧང་ཀྲུའུ་ན་དེ་མི་འདི་ཟིག་ཧང་ཀྲུའུ་ཁུར་གི་མྱི་ཟིག་རེད། དེ་གི་དེ་ས་ནས་འདི་ཟིག་ལས་འདུག་གོ་གི། ད་འདི་རྒྱ་གི་ཡུལ་ཇ་ཟེར་གོ་ཀ་དེ་ཅན་པོ་དེ་མི་ཧོང་ངོ་ལྗོངས་འདི་རེད་ས་གི་དེ་མི་ཟིག་ཤེས་འདུག་གོ་འདི་སང་ཟེར། དེ་གི་དེ་ས་ཁྱོད་སོང་ང་དེ་གི་ཁྱོད་དེ་གི་ནས་འདི་ག་སློབ་སྦྱོང་བྱེད་ར། འདི་གི་ནས་དགེ་རྒན་ན་མང་ནི་རེད། དེ་གི་ད་ང་ཡིན་ཟིག་གི་ཅིག་ག་སྔོན་ན་སློབ་གྲྭ་ན་ཅིག་ག་སོང་ནི་མ་རེད། རྒྱ་སྐད་ར་ཅིག་ག་ཟིག་གོ་ནི་མ་རེད། ཟོག་ངོ་མ་ཡིན་ནི་རེད། ཆ་གི་ཅིག་ཟིག་བཤད་གྲོང་གི་ཁ་བརྡ་ལག་བརྡ་ཡིན་འདུག་ཅི་མ། དེ་གི་ཁྱོད་ང་དེ་གི་ནས་སློབ་སྦྱོང་བྱོས་ཟེར། དེ་གི་ང་དེ་གི་ནས་འདི་གི་ནས་སློབ་སྦྱོང་ཡིན་ན། དེ་གི་སློབ་སྦྱོང་ཡིན་ན་ང་དགེ་འདི་དེ་ཨ་ཅེ་གི་འདི་སློབ་ཆེན་གི་སློབ་མ་ཟིག་དེ་ང་དགེ་རྒན་ཟིག་གདན་འདྲེན་ཡིན་ནི། དེ་གི་ང་དེ་གི་ནས་རྒྱ་ཡིག་ར་དེ་གི་རྒྱ་སྐད་རྩབ་སྐབས་ཅིག་ནི་འདུག་ནི། དེ་གི་རྩབ་ཅིག་གི་ར་ཡིན་ཟིག་གི་ད་དགེ་རྒན་འདི་གཟའ་འཁོར་དྲུག་གི་ནང་ང་ཐེངས་མ་གསུམ་བཞི་རེ་དེ་མོ་རེ་ཡོང་ཡོང་། ད་དེ་གི་དེ་མོའི་ནང་ང་རྩོམ་ནས་ཡོང་། དེ་གི་དེ་ གཞུག་གི་དུས་ཚོད་ང་རང་གི་ཡང་རང་སྦྱོང་འདྲ་ཡིན་ན་དེ་ཡིན་ནི་ཡིན། དེ་གི་རང་སྦྱོང་འདྲ་དེ་མོ་ཡིན་ན་དེ་གི་རང་སྦྱོང་ཡེད་གི་ནི་ཅིག་ད་རྒྱུན་ལྡན་གི་དེ་དགེ་རྒན་ཆ་ག་ར་ལྷན་ན་འདུག་ནི་ཁ་བརྡ་ཡེད་འདུག་དུས་ཅིག་དགེ་རྒན་ཆེ་ད་ཁ་བརྡ་ཡེད་ནི་མ་ར་ཅིག་ཐ་སྙད་འདྲ་དེ་མོ་མི་ཤེས་བརྗོད་ཀྱི་དེ་ཅིག་ངོ་མི་ཤེས་ནི་འགྲོ། ང་སོང་ང་ངི་འདི་ཟིག་རྒྱུན་གི་ངི་འདི་ཟིག་སྨྱུ་གུ་ཟིག་ར་ཤོག་གུ་ཟིག་ལག་ན་རྒྱུན་གི་བཟུང་བ་དེ་གི་བཟུང་ནི། དེ་གི་དེའི་ཐ་སྙད་ཆི་ཟིག་རེད་ཟེར་ན་ཅིག་ཟིག་བཤད་ཙི་གི་ཁྱོས་བཤད་དགོས་ཅིག་གི་དེའི་ཐ་སྙད་དེ་ཆི་གི་བྲི་དགོས་ནི་རེད། དེའི་ནང་དོན་ཆི་ཟིག་རེད་ཟེར་ན་དེ་གི་ང་དེ་མོ་ཆེ་དེ་གི་མ་ར་སྨྱུག་ཐོག་ཕོ་བས་དེ་གི་ནང་དོན་ཆི་ཟིག་རེད་ཟེར། དེ་མོ་དེ་མོ་ནང་ང་སློབ་སྦྱོང་ཡེད་ནི་ཡིན། དེ་མོ་ཡིན་ད་དེ་གི་ནི་ད་སློབ་སྦྱོང་ཡེད་ནི་ལོ་གཉིས་འདྲ་འདྲ་ཟིག་ག་དེ་གི་ནི་སློབ་སྦྱོང་ཡེད་ཤག་ཟེར། དེ་གི་ནི་ཡང་ཅིག་རྒྱ་སྐད་ན་ཆོག་གི་ཡང་ཅིག་ཧ་ཧུ་འདྲ་འདྲ་བོ་ཅིག་གོ། ཧ་ཧུ་འདྲ་བོ་ཅིག་གོ་གི། དེ་གི་དེ་གཞུག་ནས་སྤྲུལ་སྐུ་གི་ད་ཡང་འདི་པེ་ཅིན་ས་ཧ་ར་འགྱོ་ར། པེ་ཅིན་ནས་ཡང་སློབ་སྦྱོང་གི་གོ་སྐབས་འདི་འདྲ་ཅིག་གི་ཡོད་ནི་རེད། དེ་གི་ཁྱོས་ད་ཆི་ཟེར་ནོ་ཡང་ཕྱོགས་གང་གི་ཐད་ནས་ན་ཅིག་ཧ་ཧུ་འདྲ་གོ་གི། ཡང་སློབ་སྦྱོང་ཡེད་ཟིག་གི་ཡང་བ་རྒྱུ་རེད་ཟེར། དེ་གི་རེད་ཟེར། དེ་གི་ཡང་ང་ཧ་ར་པེ་ཅིན་ན་སོང་ནི། པེ་ཅིན་ན་སོང་ནི་ར་དེ་གི་པེ་ཅིན་ནས་འདི་དེ་གི་ཡང་ཨ་ཅེ་ཟིག་གི་ད་སྤྲུལ་སྐུའི་སློབ་མ་ཟིག་གི་ཟིག་ར་ང་བཞག་ནི་ར། དེ་གི་ནས་སོང་ནི་ར་ཨ་ཅེ་གི་ཁྱོད་ད་ཁྱོད་རྒྱ་སྐད་ར་རྒྱ་ཡིག་ར་ཚང་མ་ཧ་ཧུ་འདྲ་གོ་གི། ཁྱོད་དེ་གི་ཡང་སློབ་གྲྭ་ཟིག་གི་ནང་སོང་ནི་སློབ་སྦྱོང་བྱོས་ར་དེ་ཅིག་འགྲིག་རྒྱུ་རེད་ཟེར། དེ་གི་ང་སོང་ནི་དེ་གི་དེའི་རྒྱ་གི་幼儿园ཟེར་གོ་ག་ད་བྱིས་གཉོར་ཁང་གི་དགེ་རྒན་ཅན་པོ་དེ་ཆེད་ལས་གི་སྦྱང་ས་གི་དེ་མོ་སློབ་གྲྭ་ཟིག་གི་དེའི་ནང་ང་བཞག་ནི། ཁྱོད་དེའི་ནང་སྦྱོང་ར་དེ་རང་ཁྱོད་ཉེ་ཧ་ར་ཁྱེར་གི་མྱི་གཅིག་ཡིན་ན་ཆོག་གི། དེ་གི་དེའི་བྱིས་གཉོར་ཁང་གི་དགེ་རྒན་འདྲ་ཟིག་གི་ཡང་སང་ནང་སྤྱི་ཚོགས་གི་བདག་འགྱོ་རུང་ཡང་ལས་ཀ་འདྲ་ཡིན་ཟིག་གི་ཡང་ལག་ཞིག་ཡོང་རྒྱུ་དེ་མོ་ཟིག་ཡིན་ནི་རེད་དེ་ཟེར། དེ་ཁྱོད་དེ་སྦྱོང་ཟེར། དེ་གི་ང་དེ་གི་ནས་སོང་ནས་སྦྱངས་ན་ལོ་4་འདྲ་འདྲ་ཟིག་ག་ང་དེ་གི་ནས་བྱིས་གཉོར་ཁང་གི་དགེ་རྒན་ཅན་པོ་དེ་སྦྱངས་ནས། དེ་གི་ལོ་4་ནས་དེ་གི་འདིའི་སློབ་གྲྭ་མཐར་ཕྱིན་ནི་ར་དེ་གི་ང་ཚུར་ར་ཁྲིན་ཏུའུ་ཡོང་ནི། ཁྲིན་ཏུའུ་ཡོང་ནས་བྱིས་གཉོར་ཁང་གི་དེ་སློབ་གྲྭ་ཟིག་གི་ནང་ང་སོང་ནི་དེ་གི་ནས་ང་འདི་ཡིན་བྱ་བ་སྒྲུབ་ནི། བྱ་བ་སྒྲུབ་ནི་དེ་གི་དེ་གི་ནས་བྱ་བ་སྒྲུབ་ནི་ར་ད་བྱ་བ་སྒྲུབ་གི་སྒྲུབ་གི་ཡང་རང་བདག་གི་ཆི་ཟེར་དགོས་འདི་རེད། ཅིག་དགའ་ཕྱོགས་ཟིག་ནས་ད་དེ་ཅིག་བྱ་བ་དེ་དེ་མོ་ཅང་སྤྲོ་བ་ར་དེ་མོ་ཆེ་ཅང་མེད་གི། དེ་གི་ང་འདྲ་ཟིག་གི་ཆུང་དུས་ནས་ཡང་ཅིག་ངར་གི་ཟ་མ་གི་ཕྱོགས་དེ་ཡང་ཞེ་གི་ལས་ཀྱི་དགའ་བས་ཅིག་ཟ་མ་གི་ཕྱོགས་དེ་ཡང་འདི་འདྲ་འདྲ་སྤྲོ་བ་འདྲ་འདྲ་ཞེ་གི་ཡོད་པས། དེ་ཡིན་ཟིག་གི་ཡང་ངེད་གི་ཨ་མ་གི་ཡང་ཅིག་འདི་འདྲ་འདྲ་ཟིག་ཡིན་རྒྱུ་རེད་བསམ་གི། ཤུགས་རྐྱེན་འདྲ་ཟིག་ཡིན་རྒྱུ་རེད་བསམ་གི། ངའི་ཨ་མ་འདྲ་ཟིག་གི་ད་གནའ་དོ་ཞག་གི་ཐང་ཞིག་ག་ཚོད་མ་ཟེར་རྒྱུ་ར་ད་ཡང་དེ་མི་འདྲ་མི་འདྲ་ཉོ་ཟ་མ་འདྲ་མི་འདྲ་ཉོ་ཅིག་ག་ཡོད་ནི་མ་རེད་ར། ཡང་ཨ་མ་འདྲ་ཟིག་གི་ཡང་ཅིག་ཁུར་གི་ཟ་མ་འདྲ་ལག་ཡོད་ནི་དེ་མོ་ཟིག་འདུག་ཆམ་འབྲོག་པ་ཡིན་ནི་འབྲོག་པ་ཡིན་ཟིག་གི་ད་མར་འདྲ་ཆུ་ར་ཟེར་གྱི་མེད་གི། ད་རྩམ་པ་ལ་སོགས་གི་ཁུར་གི་ཡང་ཟ་རྒྱུ་ར་འདི་ཅིག་གི་ཡག་ག་ཡང་ལས་དཔེ་དེ་གི་ང་དང་དྲན་གི་ཨ་མ་གི་འདི་ཕྱུ་ར་གི་ང་ཆོའི་ཕྱུ་ར་ག་ད་ཅན་པོ་ཕྱུ་ར་ཧྲུལ་ལྡན་ནི་དེ་གི་ཕྱུ་ར་གི་ནང་གི་ད་དེའི་འོ་མ་ར་འདི་ཕྱུར་ཀི་ར་དེ་ཚོ་ཚང་མ་བཙག་ཡག་ཡེད་ད་ནི་ཡག་ཡེད་ནི་དེ་གི་ནང་ང་ཆོའི་རུལ་སྒོག་ཅན་པོ། རུལ་སྒོག་ཅན་པོ་དེ་ཧྲུལ་ནི་དེ་གི་དེའི་ནང་མོག་མོག་ཅན་པོ་སྐེག་པའི་དེ་ཅིག་གི་ཞིམ་དང་དེའི་རིང་བྲོ་བ་དང་ང་དང་ན་ལ་མ་ཆར་འདུག་གི། དེ་ཅིག་གི་ཞིམ་པས་མི་འགྲོ་གི། ད་དེ་གི་ངའི་ཨ་མ་ཞིག་གི་ལག་དེ་མོ་ཟ་མ་འདྲ་ཡང་ཡོང་ནི་ཟིན་དེ་གི་ད་ང་ཆ་ག་འབྲོག་པ་ཡིན་ཟིག་ཡང་ཅིག་ང་ཆ་གི་ཡང་ཟ་སྦྱོར་དགོས་ནི་རེད། ད་ཡང་ཅིག་བྱ་བ་འདྲ་བོ་ཚབས་ཆེ་ནི་རེད། དེ་ནི་ཡང་པུས་མོ་བརྐོ་རྒྱུ་ར་ཡང་ད་དེ་མོ་ཞིག་མང་ནི་དེ་གི་དཀའ་ལས་འདྲ་ཡོད་དཔེ་ར། དེ་གི་ཡང་ཅིག་དཀའ་ལས་ཡོད་རུང་གི་ཕྱི་སོ་ཟིག་ག་འགྱོ་རུང་ཡང་ཨ་མ་གི་ཅིག་ཟ་མ་ཞིམ་པོ་རེ་ཡོང་ནི་ཁྱིམ་མ་ཐོན་ནི་ཟ་མ་ཞིམ་པོ་རེ་ཡོད་དེ་ཡང་ཅིག་གི་ཅིག་དཀའ་སོང་ནི་གོ་ཅིག་ཆི་ཟེར་དགོས་ནི་རེད་གོ། ཅང་དེ་འདི་ཅིག་ག་མི་སྐྱོན་གི་དེ། དེ་མོ་ཅིག་སྐྱིད་པོ་འདྲ་དེ་མོ་ཟིག་རེད། དེ་གི་རྒྱུན་ལྡན་གི་ཡིན་ན་ང་ཅིག་ཟ་མ་ཡག་པ་ཟིག་དེ་མོ་རེ་ཞིག་ཟིག་གི་གཅིག་གི་དེ་ཁྱིམ་ཚང་ཟིག་ག་མཚོན་ཟིག་གི་གཅིག་གི་དེ་འདི་ཟིག་གལ་ཆེ་ཟིག་རེད། གལ་ཆེ་ཟིག་རེད་བསམ་གི། དེ་གི་ཡང་ལྷག་ར་ང་ད་འདི་མ་ར་རྒྱ་ནང་ས་མ་ར་ཡོང་ཟིག་གི། འདི་རྒྱ་ནང་ས་ཡིན་ཟིག་གི་ད་འདི་ཟ་མ་གི་ཕྱོགས་གི་ཡིན་ཟིག་གི་ད་འདི་ཕྱི་སོ་ནས་ཟ་མ་ཟ་དེ་མོ་ཟིག་གི་ནང་ན་ཡང་འདྲ་མི་འདྲ་ཞིག་གི་རྫས་འགྱུར་གི་རིགས་ཟེར་རྒྱུ་མེད་གི། ཡང་འདྲ་མི་འདྲ་རང་བདག་གི་ཡང་ངོ་གནོད་རྒྱུ་གི་ཟ་མ་དེ་མོ་ཡང་འདྲ་མི་འདྲ་གི། དེ་གི་ལྷག་ར་རང་བདག་གི་ཟ་མ་གི་ཅིག་གཡོས་སྦྱོར་གི་ཕྱོགས་གི་དེ་འདི་འདྲ་ར་དེ་ཤེས་ཟིག་གི་ཡང་རང་བདག་གི་བདེ་ཐང་ཡིན་ན་ཆོག་གི། དེ་ཅན་པོ་ཡིན་ན་ཡང་ཞེ་གི་དེ་ཕན་པ་འདྲ་འདྲ་ཞེ་གི་ཆེ་རྒྱུ་རེད་དེ་བསམ་གི། དེ་གི་ལྷག་ར་དེ་གི་དེའི་བྱ་བ་ཡིན་ན་ད་དེ་དེའི་ཕྱོགས་དེ་ཅིག་དགའ་ཕྱོགས་འདྲ་ལྷག་ཏུ་ཡོད་གི། དེ་གི་ཁྱེད་གི་དེ་མོ་གི་ཟ་མ་ལས་ས་གི་དེ་མོ་སློབ་གྲྭ་རེད་དེ་མོ་རེད་ཅིག་སྦྱང་ས་རེ་ཡོད་ཟིག་གི་ཞེ་གི་འགྲིག་གི་དེ་བསམ་ནི། དེ་གི་དེ་གཞུག་ནས་ང་དེ་འདི་བྱིས་གཉོར་ཁང་གི་དགེ་རྒན་མ་ལས་ཡ་དེ་གི་དེ་ཁྲིན་ཏུའུ་ནས་དེ་དྲ་ཐོག་བཟོ་ནས་བཙལ། དེ་གི་ཡང་ཧ་ར་སི་ར་ཅིག་རོགས་ཁ་ཆ་ག་ར་ཧ་ར་སི་ར་དྲིས་ནི་འདི་ཟིག་ སློབ་གྲྭ་ཟིག་གི་ནང་ང་དེ་གི་ཆེད་ལས་གི་དེ་མོ་གཡོས་སྦྱོར་གི་སློབ་གྲྭ་ཟིག་གི་ནང་སོང་ང་དེ་གི་སྦྱངས་ནས། དེ་གི་དེའི་སློབ་གྲྭ་འདྲ་ཟིག་དེ་གི་ད་གཙོ་བོ་རྒྱ་ཟས་ར་དེ་གི་ནུབ་ཟས་ཅན་པོ་དེ་རེད། ནུབ་ཟས་གི་ནང་གི་མངར་ཟས་ཅན་པོ་དེ་ཅན་པོ་རེད། དེ་གི་ད་དེ་ནང་ང་སློབ་གྲྭའི་ནང་ང་སོང་རྗེས་སྦྱང་རྒྱུ་དེའི་སྐབས་ཡིན་ཟིག་གི་ཡང་ཅིག་དཀའ་ངལ་འདྲ་ཐོག་དང་པོ་ཡིན་ཟིག་གི་ཅིག་དཀའ་ངལ་འདྲ་འདྲ་ཅིག་ཡོད་གི། དེ་ངེད་ན་ཡིན་འདི་ཅིག་ག་དེ་ཁྱོད་ན་ཟ་མ་དགའ་ནི་མ་གཏོགས་ཅང་དེ་མོ་ཆེད་ལས་ཅང་སྦྱངས་ནི་མ་རེད། དེ་གི་ལྷག་ར་ད་འདི་ནུབ་ཟས་གི་སྐོར་གི་དེའི་མངར་ཟས་ཅན་པོ་ཡིན་ཟིག་གི་ཨ་ཆེ་རྒྱུན་ལྡན་གི་ཚོད་མ་ཟ་རྒྱུ་འདྲ་བོ་དེ་ཅན་པོ་ཟིག་ཡང་བྲོ་རྫས་ཟིག་འགྲིག་མ་འགྲིག་ཟིག་གི་ཡང་ཁ་སྣོན་ཡེད་རྒྱུ་ན་ཆོག་གི། ཡང་དེ་ན་དེ་མོ་དེ་མོ་ཟིག་ཡང་མི་སྐྱོན་གི་ར། དེ་གི་དེའི་མངར་ཟས་ཅན་པོ་ཟིག་གི་ད་དཔེར་གི་དེའི་རྒྱ་གི 蛋糕 ཟེར་གོ་གོ་ཅན་པོ་སྒོང་བག་ཅན་པོ། ཨོ་དེ་ཅན་པོ་ར་འདྲ་ཟིག་གི་དེའི་ནང་གི་ད་བྲོ་རྫས་ཁུར་གི་དེའི་ནང་གི་རྒྱུ་ཆ་འདྲ་ཟིག་གི་ཁུར་གི་ད་མང་ཉུང་དེ་མང་ཆེ་ན་མ་ཆེ་ན་མ་གི་དེ་ཡང་ཁུར་གི་ཚད་ཐིག་ཟིག་ཡག་པ་ཟིག་མ་ཟིན་ཟིག་གི་དེ་ཡང་ཟ་མ་དེ་ལེགས་འགྲུབ་འདྲ་བྱུང་རྒྱུ་ཞིག་དཀའ་གི། དེ་ཟིག་གི་ཡང་དེ་ཡང་ཅིག་དཀའ་མོ་འདྲ་ཟིག་རེད། རྒྱུན་རིམ་འདྲ་ར་བ་དེ་མོ་ཟིག་རེད། དེ་གི་ད་ང་ཡིན་ཟིག་གི་སློབ་གྲྭའི་ནང་ནས་སྦྱངས་ནི། ཉིན་དཀར་ང་སློབ་གྲྭའི་ནང་སོང་ནས་སྦྱངས་ནི། དེ་གི་ནུབ་མོ་ཕྱིར་ར་ཁྱིམ་མ་ཡོང་ནི། དེ་གི་ཁྱིམ་མ་ཡོང་ནི། དེ་གི་དེ་སྐོར་ར་ནི་དེ་སྔུན་ནས་ངར་གི་ཅིག་ད་ཟ་མ་ལས་རྒྱུ་གི་དེ་རྒྱུ་ཆ་ད་དེ་གི་དེ་ཡི་ལས་རྒྱུ་གི་ཅ་ལག་ཚང་མ་ཉོས་བཞག་དེ་ཉོས་ནི། དེ་གི་ནུབ་མོ་ཕྱིར་ར་ཡོང་ནི་ཡང་དགེ་རྒན་གི་དེ་རིང་ཟ་མ་ཆི་ཟིག་རྩོམ་ན་དེ་ང་ཕྱིར་ར་ཡོང་ནི་ལས་ནི་ཡིན་འདྲ། དེ་གི་སློབ་གྲྭའི་ནང་ང་སྦྱངས་ནི་འདྲ་འདྲ་དེ་མོ་ཟིག་མ་རེད། ཡང་ཕྱིར་ར་ཡོང་དུས་རང་བདག་གི་ལས་གི་འདུག་རྒྱུ་ཅན་པོ་ཡང་ཅིག་མི་འགྲིག་ས་ཞིག་གི་མང་གི། ཡང་ལེགས་འགྲུབ་མི་བྱུང་ས་ཞིག་གི་མང་གི། དེ་གི་དེ་ཅན་པོ་ངར་གི་བརྙན་ན་བླངས་ནི། དེ་གི་བརྙན་ན་བླངས་ནི། ཉིན་དཀར་ཡང་སློབ་ཁྲིད་ད་འགྱོ་དུས་ཅན་པོ་དགེ་རྒན་ན་བསྟན་ནི། དེ་གི་གང་ནས་མི་འགྲིག་གི། གང་ནས་ངས་གང་ནས་འགྲིག་གོ་ནི་མ་རེད། དེ་མོ་ཟེར་ཟིག་དེ་གི་དགེ་རྒན་གི་འདི་ནས་འདི་ནས་མི་འགྲིག་གི་ཟེར་ཟིག་གི། དེ་ནས་ཡང་ཅིག་ངའི་སློབ་སྦྱོང་གི་ཅིག་ཆི་ཟེར་གོ་ནི། དེ་གཅིག་གི་ཕན་པ་འདྲ་གཅིག་གི་ཆི་གི་དེ་མོ་ཡིན་ན་ངའི་སློབ་སྦྱོང་ཡིན་ནི་ཡིན། དེ་ནས་དེ་གི་དེ་གི་ནས་ང་ལོ་གཉིས་འདྲ་ད་སློབ་གྲྭའི་ནང་ནས་རྒྱ་ཟས་བོད་ཟས་ཆ་གི་ཕལ་ཆེར་ཚང་མ་ལྷ་ན་ཅིག་ལོ་གཉིས་ཡར་མར་ཟིག་ག་ང་སྦྱངས་ནས། དེ་མོ་ཟིག་སྦྱངས་ནས་དེ་གི་དེའི་གཞུག་ནས་འདི་རོགས་པ་ཟིག་ང་གཉིས་ཀྱིས་རྒྱ་མོ་ཟིག་རྒྱ་མོ་ཟིག་ང་གཉིས་ཀྱིས་དེ་མོ་འདི་ཟིག་ལས་སྒྲུབ་ཁང་ཟིག་ཕྱེས་ནས། རྒྱ་གི་ད་ཤེས་ལྡན་ཅན་པོ་དེ་མངར་ཟས་གི་རིགས་ཅན་པོ་དེ་མོ་ཟིག་ཟ་ས་ཟིག་ང་གཉིས་ཀྱིས་དེ་མོ་ཟིག་ལས་སྒྲུབ་ཁང་ཆུང་ཆུང་ཟིག་ཕྱེས་ནས་ང་གཉིས་འདུག་ནས། ཚོང་ཟོག་འགྲིག་ད་གི་ང་གཉིས་ལོ་གཅིག་ཡར་མར་ཟིག་ག་དེ་མོ་ཟིག་ཕྱེས་ནས་འདུག་ནས། དེ་གི་དེ་ཕྱེས་རྗེས་དེའི་སྐབས་བ་ཡིན་ཟིག་གི་ང་འདི་ད་ཆེས་མཐོ་སྒང་གི་རྩམ་པ་ར་མར་ར་ཕྱུར་ར་ཆ་ག་གི་ཅིག་ད་རྒྱ་ཟས་ཡིན་ན་བོད་འདི་ནུབ་ཟས་ཆ་ག་ཅིག་ཟུང་འབྲེལ་འདྲ་ཡིན་ན་དེ་མོ་གི་ཟ་མ་རེ་ང་ལས་ནི་ར་ཅིག་སྟབས་བདེ་འདྲ་ཡོང་ནི་འདྲ་ཟིག་རེད། དེ་གི་ཧ་ར་བལྟས་ན་བཟོ་འགྲིག་ནི། དེ་གི་ཟ་ན་བཟོ་ཡང་འགྲིག་ད་གི། དེ་གི་ཡང་ལྷག་ར་ཨ་ཆེ་ད་འདི་མཐོ་སྒང་གི་དེ་རྩམ་པ་ར་མར་ཕྱུར་ར་ཡིན་ཟིག་གི་ཡང་དཔུང་ངོ་བཟོ་འཕྲོག་ག་ཡང་ཅིག་ག་ནང་ང་དེ་ཉིད་འདྲ་དུ་ཤེས་མེད་ནི་གི། དེ་གི་དེ་མོ་ཟིག་དེ་གི་གཅིག་གི་དེ་འགྲིག་ད་གི། དེ་གི་ང་རྒྱ་མོ་ང་གཉིས་གིས་དེ་མོ་ཟིག་བྱས་ན་འགྲིག་གི། དེ་མོ་མ་རེད། དེ་དེ་མོ་གི་ཕྱོགས་གི་ཟ་མ་ཟིག་ལས་ཟིག་གི་བདེ་གི་ཟེར་ན་ར། རྒྱ་མོ་ཡིན་ཟིག་གི་ཅིག་ག་དེ་བོ་ད་ཅང་ཆ་རྒྱུས་མེད་གི། ལྷག་ར་ད་བོད་གི་ཨ་ཅག་གི་མར་ར་རྩམ་པ་ཟེར་ནོ་དེ་ཅིག་ག་ཅང་ཚོར་མྱོང་འདྲ་ཅང་དེ་མོ་གོམས་མྱོང་འདྲ་མེད་གི། དེ་གི་ཅང་དེ་ཕྱོགས་ག་ཅང་སེམས་འདྲ་མི་འཁོར་གི། དེ་གི་དེ་ནས་དེ་མོ་ཟིག་རེད། དེ་གི་དེ་གཞུག་ནས་ངར་གི་ཁེ་རེ་མིན་འདི་ལས་ནས། དེ་ཕྱོགས་གི་ཅིག་ཟ་མ་ནི་ན་དེ་ཅན་པོ་ཡང་ཅིག་དེ་ནི་ངར་གི་ཁེ་རེ་མི་ལས་ནས། དེ་ནས་དེ་གི་ད་ང་འདྲ་ཡིན་ཟིག་གི་རྒྱུན་ལྡན་གི་ད་སློབ་གྲྭའི་ནང་ང་སྦྱངས་ནི་ཡིན་ཟིག་གི། ད་སློབ་གྲྭའི་ནང་ཁུར་གི་ཡང་སྦྱང་རྒྱུ་ཡང་འདི་འདྲ་ད་ཟ་མ་ཡིན་ཟིག་གི་སྣ་ཁ་འདྲ་བོ་ཡང་ཅིག་དེ་མོ་ཟིག་མི་མང་གི་རེད། ཡང་སྣ་ཁ་འདྲ་བོ་ཉུང་གི། ཡང་སློབ་སྦྱོང་ཅིག་འདི་ལས་དེ་མོ་དེ་མོ་ཟིག་ཅང་མང་ང་སློབ་མི་ཐུབ་གི། དེ་གི་འདི་རྒྱུན་ལྡན་གི་ཡིན་ཟིག་གི་ང་ཡང་དྲ་ལམ་ཡིན་ན་ཆོག་གི། ཡང་ཡི་གེ་ཅིག་ཟ་མ་གཡོས་སྦྱོར་གི་ཡི་གེ་ཡིན་ན་ཆོག་གི། དེ་ཅན་པོ་ཉོས་ན་ཡང་ང་ཅིག་ལྟ་རྒྱུ་དགའ་དཔེ་དེ་ནི་ཡང་ཅིག་འདི་མོ་འདི་ནི་འདྲ། དེ་གི་དོ་ཞག་འདྲ་ཟིག་གི་དེ་གི་དེ་དྲ་ཅན་པོ་ཅིག་གི་ཁྱབ་རྒྱ་ཆེ་ཁྱབ་རྒྱ་ཆེ་གི་ན། ད་འདི་མགྱོགས་འཕྲིན་ཟེར་ནི་འདྲ། འདར་དབྱངས་ཟེར་ནི་འདྲ། དེ་གི་དེ་འདི་དེ་ཆ་ག་ཅིག་གི་ཁྱབ་རྒྱ་འདྲ་ཆེ་གི། དེ་ཅན་པོའི་ཐོག་ལྟ་ཟིག་གི་ཅིག་གི་འདྲ་མི་འདྲ་བ་གི། ད་ནུབ་ཟས་གི་རིགས་རྒྱ་ཟས་གི་རིགས་འདྲ་མི་འདྲ་བ་ཅིག་དེ་མོ་ད་སློབ་སྦྱོང་ཡིན་ན་ཅིག་གི་སྟབས་བདེ་གི། ཅང་ས་ཆ་དེ་མོ་འགྱོ་མི་དགོ་ནི། དེ་གི་ཡང་དེ་ཅན་པོ་ཅིག་གི་སྟབས་བདེ་དེ་མོ་ཡོད་གི་ར། དེ་གི་ད་བོད་ཟས་ཡིན་ན་ཆོག་གི། དེ་གི་ཡང་བོད་ཡིག་བོད་སྐད་གི་ལམ་ནས་ཡིན་ན་ཆོག་གི། དེ་ཅན་པོ་ཡོད་རྒྱུ་ཡོད་གི་ར། ཅིག་གི་དཀོན་གི། དེ་ཅན་པོ་ཅིག་གི་དཀོན་གི། དེ་གི་ང་སེམས་ཟིག་ག་ད་དེ་མོ་ཟིག་བོད་ཡིག་བོད་སྐད་གི་ལམ་ནས་ཡིན་ན་ཡང་གཞན་གི་ཟ་མ་རྩོམ་ན་ཆོག་གི། ཡང་རང་བདག་གི་ད་ང་ཆོ་མཐོ་སྒང་གི་རྒྱུ་ཆ་ཆ་བཀོལ་སྤྱོད་ཡེད་འདུག་ན་ཡང་ཅིག་གཞན་པ་མི་རིགས་གཞན་པ་གི་ཟ་མ་ར་དེ་ཆ་མཉམ་འབྲེལ་ཡེད་དེ་མོ་གི་ཟ་མ་ལས་ཟིག་ཅིག་བདེ་གི་བསམ་ནི། དེ་གི་ང་དེ་མོ་རེ་ལས་ནི། དེ་མོ་ལས་ནི། དེ་གི་ར་ད་དེ་གི་འདི་འདར་དབྱངས་ར་དེ་ཅན་པོ་ཡིན་ཟིག་གི་ཡང་ དེ་ལས་དེ་མོ་གི་ཐོག་འཇོག་ཚུལ་གི་དེ་གི་བསམ། དེ་གི་དེ་གཞུག་ནས་ང་དེ་ཅན་པོ་ཁུར་གི་འདི་ཡང་ཡིན་ན་ཆོག་གི། དེ་ཆ་ཡང་ཁུར་གི་ཡང་འདི་ར་མ་ར་ཆི་ཟེར་གོ་ནི་རེད། ད་དེ་བརྙན་འདི་ཡིན་ཟིག་གི་ཡང་ཅིག་ལས་རྒྱུ་ཅིག་དཀའ་གི་ར། དེ་གི་ང་ད་ཁུར་གི་དེ་བརྙན་ལས་ཚུལ་ཡིན་ན་ཆོག་གི། ད་པར་བཅད་ཚུལ་ཡིན་ན་ཆོག་གི། དེ་ཅན་པོ་ང་གི་དེ་ད་དྲ་ལམ་མ་གཏོགས་ཡང་འདྲ་མི་འདྲ་ཡོད་གི་རེད། རྒྱང་ས་དེ་ཅན་པོ་རྒྱང་ནི། དེ་གི་དེ་ཅན་པོ་ལས་ནི། དེ་གི་དེ་མིན་ན་ང་དེ་ཟ་མ་གི་བརྙན་ལས་ནི། དེ་གི་དྲ་ལམ་མ་དེ་མིན་ན་སྤེལ་ནི་དེ་ར། དེ་གི་གཅིག་གི་དུས་ཐུང་ཐུང་ཟིག་གི་ནང་ང་མྱི་མང་ང་ཟིག་གི་ཞིག་གི་འགྲིག་གི། ད་དེ་ཅན་པོ་ཞིག་ཅིག་ཕན་ཐོགས་ཡོད་གི་དེ་ཟེར། དེ་ཟིག་ག་ད་མཚོ་སྔོན་འདི་ཚོ་ཀན་སུའུ་ཟིག་མི་དྲན་གི་མ། ཞིག་ཟིག་གི་ཞི་ལི་ཟིག་རེད། ལོ་ཉུང་ཟིག་རེད། ཁོ་འདི་ཡིན་ནི་ཟིག་རེད། ད་རྒྱུན་ལྡན་གི་ཞོ་ར་མར་ར་དེ་མོ་ཡིན་ན་དེ་མོ་ཆ་ག་ལས་ནི་བཙོང་གོ་ནི་དེ་མོ་ཟིག་རེད་ར། དེ་གི་ཁོ་སྔོན་ན་ཡིན་ཟིག་གི་འདི་མོ་ཟིག་ཅང་དྲན་མ་མྱོང་ཟེར། ང་ཅག་གིས་ད་མཐོ་སྒང་གི་ཟ་མ་གི་འདི་མོ་ཅིག་འདྲ་མི་འདྲ་ལས་ཀྱི་དྲན་མ་མྱོང་ར། ཁྱོད་འདི་མོ་ཡིན་ཟིག་ཟིག་གི་ཁོ་ཡང་ཅིག་སློབ་སྟོན་འདྲ་ཆེ་ཟིག་ད་དེ་གི་ཅིག་ད་འོ་དེ་ཅན་པོ་གི་དེ་ལས་ཟིག་གི་བ་གི་དེ་ཁོ་ཞིག་གི་སློབ་སྟོན་འདྲ་ཡོད་ད་དེ་ཟེར། དེ་གི་དབྱར་ཁ་ཟིག་ག་ཁོ་ཡང་ཅིག་འདི་ང་འདི་ཟིག་ལས་ཡོད་ད། འཁྱག་དར་ཅན་པོ། ད་ཅིག་རྒྱ་གི་冰淇淋 ཅན་པོ་དེ་མོ་ཟིག་ལས་ཡོད་ད་ར། ཁོ་དེ་མོ་ལས་ནི་དེ་གི་སྡེ་བ་རུ་བ་འདི་ནང་བཙོང་གི་ཡོད་ད་ཅིག་འགྲིག་གི་ཟེར། དེ་མོ་ཟེར། དེ་གི་མི་འགྲོ་ཡང་རྒྱུན་ལྡན་གི་ཡིན་ཟིག་གི་ཡང་ཅིག་ཕྱི་སོ་ནས་ད་ཟ་ཟིག་གི་ཡང་ནང་ང་ཙིན་ཅིན་འདྲ་འདྲ་མི་འདྲ་ཞིག་ཡོད་ཚེ་ཞ་ཡི་ཆ་ག་ལྷག་ར་ཞ་ཡི་ཆ་ག་ཡིན་ཟིག་གི་དེ་མོ་གི་ཟ་མ་ཡོད་གི། དེ་གི་རང་བདག་གི་ཁྱིམ་ནས་ལས་ཟིག་གི་ཡང་ཞིག་གི་དེ་ཡང་ལྟ་བ་དེ་ནས་དེ་ནས་ཡང་ཅིག་དེ་སྔོ་ཟ་ན་མག་ནོ་འདི་དེ་ཅན་པོ་ཡང་དེའི་སྐོར་གི་ཡང་ཅིག་མང་ང་ལས་གི་འདུག་གི་ར། ཡང་དེ་ས་ནས་ཡང་ཨ་མ་མང་ང་ཟིག་གི་ད་ཁོང་ཅག་གི་ཞ་ཡི་ཡ་ཁྱོད་བརྙན་ལྟ་ནི་ལས་གོ་དྲ་ཞིག་གི་ཞ་ཡི་ཆ་དགའ་རྒྱུ་དགའ་གི་མི་དགའ་དགའ་གི། དེ་གི་རང་བདག་གི་ལས་ནི་གོ་ཟ་ཁབ་ཅིག་ཙིག་གི་དེ་གི་སེམས་མ་བདེ་གི་དེ་ཟེར། དེ་མོ་ཅན་པོ་ཡང་ཅིག་གི་མང་གི། དེ་མིན་ན་དེ་གི་ཅིག་གི་ད་ཅིག་ཆ་ག་ཅིག་དགའ་གོ་གི། དེ་ཅན་པོ་ཞིག་གི་ཕན་འདྲ་ཐོགས་གི་ཟེར། དེ་གི་ཡང་ཅིག་ད་དེ་མྱི་མང་ང་ཟིག་གི་ཕན་ཐོགས་གི། དེ་གི་ཅིག་བཀའ་དྲིན་ཆེ་གི་དེ་ཟེར་གོ་གི། དེ་ཟེར་སྔར་གི་ལྷག་ར་ཅིག་ད་འདི་ཟ་མ་ཡོད་རྒྱུ་སྐུ་ཤོག་ན་ཅོག་གི་ལས་ཀ་འདི་གདམ་ཚུལ་ཡང་ཞིག་གི་འགྲིག་གོ་གི་བསམ་ནས་ཡང་ཅིག་སེམས་མ་ཞིག་གི་ཆི་ཟིག་ཤེས་ཤིག་འདྲ་ཟིག་ཡང་ལྷག་ཏུ་དེ་ལས་བསམ་གྱིན་གྱིན་འདི་འདྲ་འདྲ་ཟིག་ཐོན་བྱུང་། དེ་གཞུག་ནས་ད་ང་དེ་འདི་ལས་ནི་ལོ་གཉིས་འདྲ་འདྲ་ཟིག་རེད་ར། དེ་གི་དེ་ད་བར་སྐབས་བ་ད་ཞིག་གི་དགེ་འདུན་ཡང་ནོ་ཞིག་གི་མང་གི་ཆུ་དེ་མེད་ནི་ཡག་ཧ་དེ་མི་ཁྲིད་ཙིག་གི་ཁོང་ཆ་ག་ལྷག་ར་ད་འབྲོག་ཕྱོགས་གི་མྱི་ཞིག་གི་ཞི་མོ་ཆ་ག་ཞིག་གི་མང་གི། དེ་ཅན་པོ་ཟིག་ད་ཆུ་ར་དེ་གི་ཆུ་དེ་མི་ཁྲིད་ཙིག་གི་ཁོང་ཆ་ཞིག་གི་ཧ་འདྲ་འདྲ་གོ་གི་ཞིག་གི་འདི་ཡོད་གི། དེ་ར་འདི་དོ་ཞག་རྒྱ་གི་དེ་ཅན་པོ་ཞིག་གི་མང་གི་ར། ཁོང་ཆ་ག་ཡིན་ཟིག་གི་ཡང་ངར་མྱང་རྒྱུ་ངར་ལྟ་བུ་གཅིག་རེད། དེ་ང་ཚོ་དེ་སློབ་གྲྭ་འགྱོ་མ་མྱོང་ཅིག་ཧ་ཧུ་འདྲ་གོ་མེད། ཧ་ཧུ་འདྲ་མི་གོ་གི། དེ་གི་དེ་ཅན་པོ་མང་རུང་ད་ཆུ་བཤད་ནི་གོ་ཞིག་གི་ཁོང་ཆ་ལྟ་དེ་མི་གོ་གི། དེ་གི་ཁོང་ཆ་འདྲ་ཡིན་ཟིག་གི་ཡང་ཞིག་གི་ཟ་མ་ཡུལ་སྦྱོར་གི་ཕྱོགས་ཡིན་ན་དགའ་ནི་འདྲ། དེ་གི་དེ་ཅན་པོ་ལྷག་ར་ཁྱིམ་ཚང་ཟིག་ག་མཚོན་རྒྱུ་ན་དེ་ཅན་པོ་ཟ་མ་ཡུལ་སྦྱོར་གི་ཕྱོགས་ཟིག་ཤེས་ཟིག་གི་དེ་ཞིག་གི་འགྲིག་གི་ར། དེ་ཡང་མི་ཞིག་གི་དེ་གི་ཕྱི་སོ་ཟིག་ག་ཡང་སློབ་གནས་འབྱོར་དགོས་ཟིག་གི་རིག་གནས་གི་མ་གི་གཅིག་རེད། གཉིས་ན་ཡང་དཔལ་འབྱོར་གི་ཐད་ནས་ཡིན་ན་མ་གི་དེ་གི་གཅིག་ག་སྦྱང་བསམ་རུང་དེ་མོ་གོ་སྐབས་འདྲ་མེད་གི། ཆུ་དེ་མོ་ཟིག་གི་ཞིག་གི་འགྲིག་གི། དེ་གི་ཆུ་ད་མ་ར་སློབ་ཁྲིད་དེ་ཅན་པོ་ཞིབ་ཚགས་ག་དེ་ཅན་པོ་ཡིན་དེ་མོ་ཟིག་གཙོ་བོ་ཚོགས་པ་འཛུགས་ན་དེ་མོ་རེད་ཟིག་ཞིག་གི་ཁོང་ཆ་ཕན་ཐོགས་གི་དེ་ཟིག་དེ་གི་ང་ལོ་གཉིས་འདྲ་ཟིག་ག་དེ་མོ་བརྙན་ཐུང་ཡིན་ན་ཅང་ལས་གི་འདུག་ཅང་དེ་འདི་མ་ཡིན་ར། དེ་གི་ད་ད་རེས་གི་འདི་ལ་བ་ཅིག་བརྩིས་པའི་ནང་ང་དེ་གི་འདི་ཚོགས་པ་འཛུགས་ནི་སློབ་མ་དེ་རེད། དེའི་ནང་ང་དེ་གི་གཙོ་བོ་ད་མང་ཚོགས་པ་ཁ་གཏད་ནི་དེ་གི་རྒྱུན་འཛིན་གི་སྐོར་ང་རྩོམ་གི་ཡོད། དེ་གི་འདི་རེད། ངས་རྩོམ་སྟངས་འདྲ་ཟིན་ཙི་གི་འདི་ཆེ། འདི་མིན་ནི་དེ་གི་འདི་མིན་ནི་མ་ར་རྩོམ་དེ་ཡིན་ཙི་གི་དེ་གི་ད་འདི་ང་འདི་རྒྱུ་ཆ་ར་དེ་གི་ཁིར་གི་བྲོ་རྫས་ར་དེ་ཆ་གི་པར་ཡིན་ནི་འདི་མི་པར་གི་ལམ་ནས་བསྐུར། དེ་གི་རྒྱ་ཡིག་བོད་ཡིག་གཉིས་ཀ་གི་མྱིང་ཀྱང་འདི་མིན་ནི་མ་ར་འདི་ལས་ཙི་གི་དེ་གི་ད་ཡི་གེ་མི་ཤེས་ནི་ཟིག་ཡིན་རུང་དེ་བྲོ་རྫས་ཆ་གི་མྱིང་ར་མ་ཤེས་རུང་གི་ཁིར་གི་དེ་པར་དེབ་བཟུང་ནི་སོང་ནི་དེ་གི་ཚོང་ཁང་ཟིག་གི་ནང་ང་སོང་ནི་བསྟན་ཟིག་གི་དེ་ཡང་གཅིག་གི་ཆ་ག་གཏམ་འདྲ་འདྲ་ཞིག་གི་བསྡད་གོ་གི། དེ་འདི་ཁོང་ཆ་ཞིག་གི་འདི་ཡོད་གི་ཟེར་གོ་གི། དེ་ནས་དེ་གི་འདི་ཅན་པོ་ཟིག་གི་ད་མྱི་སྒེར་གི་ཡིན་ན་རྒྱང་ནག་ཞིག་གི་མང་གི། དེ་གི་དགོན་པ་གི་ད་བཅའ་མ་ཡིན་ན་ཆོག་གི། དེ་གི་འདི་ལས་ཁུངས་གི་བཅའ་མ་ཡིན་ན་དེ་མོ་ཡང་རྒྱང་ནི་མང་ང་བཟོ་གི། ད་ངས་འདི་ཐེངས་དང་པོ་འདྲ་ཟིན་ཟིག་གི་ནང་ང་མྱི་1000 ཡར་མར་ཟིག་འདི་ཡོད། དེ་གི་འདི་ནི་རྩོམ་གི་ཡོད། དེ་གི་ཡང་ཐེངས་གཞུག་མ་ཡང་འདི་ཅི་འཆག་བཞིན་འདྲ་དེ་མོ་ཡོད། དེ་ནས་འདི་ད་ང་ཉིན་ཀ་ར་འདི་མིན་ནི་འདི་ཆ་ག་མ་ར་འདི་མིན་ནི་སློབ་ཁྲིད་ཡེ་གི་ཡོད། དེ་གི་ནུབ་མོ་ཡིན་ཟིག་གི་ཡང་འདི་བོད་ཡིག་བོད་སྐད་གི་ལམ་ནས་དེ་གི་བརྙན་འདྲ་སྦྲགས་མ་ཡིན་ནི་གི་འདི་མོ་ཡང་ ངི་རྫ་མ་གི་རྒྱུན་འཛིན་གི་སྐོར་གི་ཡང་ཡི་གེ་རེ་ཡང་འབྲི་གི་ཡོད། ནུབ་མོ་ཅན་པོ་ངི་ཡི་གེ་འབྲི་གི་ཡོད། དེ་གི་ཉིན་དཀར་ཅན་པོ་འདི་སློབ་ཁྲིད་དུ་ལས་གོ་ནི་ཡོད་ནི་ཡིན། ཨོ་དེ་རེད། དེ་ག་ངི་རྒྱུ་མཚན་འདི་འདྲ་ཟིག་ཙི་གི་དེ་མོ་ཟིག་རེད། ད་ནི་ངི་འདི་ནི་ཚང་མ་ང་རྒྱབ་སྐྱོར་དང་ཐུགས་ཁུར་ཡིན་ནི་ཚང་མ་ལ་སྙིང་ཐག་པ་ནས་བཀའ་དྲིན་ཆེ་ཞུ་ནི་ཡིན།